ଯାହା ବିନା ଏ ସାରା ଦୁନିଆ ସ୍ତବ୍ଧ। ସ୍ୱାର୍ଥପର ଏ ଦୁନିଆରେ ମରିଯିବା ପାଇଁ ତ ଅନେକ କାରଣ ରହିଛି, କିନ୍ତୁ ବଞ୍ଚିବାର ଏକମାତ୍ର କାରଣ ହେଉଛି ମୋ ମା। ସେଦିନ ମୋ ଦୁନିଆ ଅନ୍ଧକାର ଥିଲା, ଆଖି ବନ୍ଦ ଥିଲା, କିନ୍ତୁ ନିଶ୍ୱାସ ଚାଲିଥିଲା। ଯେତେବେଳେ ମୁଁ ଆଖି ଖୋଲି ଏ ଦୁନିଆ ଦେଖିଲି, ଜୀବନରେ ପ୍ରଥମ ଥର ମୋ କାନ୍ଦ ଦେଖି ମୋ ମା ହସିଥିଲା। ମୋ ହାତ ଧରି ସେ ମତେ ଚାଲିବା ଶିଖାଇଲା, ଆଉ ତାରି କୋଳରେ ସତେ ଯେମିତି ସରଗର ସବୁ ସୁଖ ମିଳିଯାଉଥିଲା। ତୁ ଗୋଟିଏ ମୋତିରେ ମୋ ଗୋଟିଏ ହୀରା, ତୁ ମୋ ଦୁଃଖ ରାତିର ସୁଖ ସରା। ଆସୁରି ମୋର ଶାଶୁ ଖରା, ବାଟ ହଉଛି ତିକଣ୍ଟା ଭରା। ମାର ବଳ ତ ସାତ ଘେରା ହେଇ ରହିବ ତୁ ଦେହ ସାରାରେ। ତୁ ମୋ ଆଖିର ତାରା ରେ, ତୁ ମୋ ଆଖିର ତାରା, ତୁ ମୋ ଆଖିର ତାରା ରେ, ତୁ ମୋ ଆଖିର ତାରା। ନଈ ଶୁଖି ଗଲେ କାନ୍ଦି ନାଉରି ମନ, ତୋ ମୁହଁ ଶୁଖିଲେ କାନ୍ଦେ ମୋ ଜୀବନ। ଦୁନିଆ କହିଲେ କହୁ କଂସା ପିତଳ, ତୁ ମୋର ଖାଣ୍ଟି ସୁନା ଗଲାର ମାଳ। ସୂରୁଜ ନ ଆସୁ ଦିନ ସାରା, ରାତିରେ ନ ଥାଉ ଜହ୍ନ ତାରା। ମାର ଆଶିଷ ରୋଷଣୀ ହେଇକି ରହିବ ତୋ ବାଟ ସାରାରେ। ତୁ ମୋ ଆଖିର ତାରା ରେ, ତୁ ମୋ ଆଖିର ତାରା, ତୁ ମୋ ଆଖିର ତାରା ରେ, ତୁ ମୋ ଆଖିର ତାରା। ଧୀରେ ଧୀରେ ସମୟ ସୁଅରେ ହଜିଯାଏ ସେ ପିଲାଦିନ। ମୁଁ ବଡ଼ ହେଲି, ନିଜ ଗୋଡ଼ରେ ନିଜେ ଠିଆ ହେଲି। ଟଙ୍କା କେଇଟା ପାଇଁ କେବଳ ମୋ ଗାଁ ନୁହେଁ, ମୋ ମାଠୁ ବି ଅନେକ ଦୂରକୁ ଚାଲିଗଲି। ହଁ, ଅନେକ ଦୂରକୁ ଚାଲିଗଲି। हेलो हेलो, अरे बाबा तू ठीक अच्छु ना? ହଁ ମା, ମୁଁ ଠିକ ଅଛି। ତୁ ରଖ, ମୁଁ ବହୁତ ବ୍ୟସ୍ତ ଅଛି, ତୁ ରଖିଲୁ। ନୂଆ ଜାଗା ଆଉ ନୂଆ ଜୀବନ ସାଥୀ ପାଇ ମୁଁ ମୋ ମାର ସେ ସ୍ନେହ ମମତାର ବନ୍ଧନରୁ ମୁକ୍ତ ହେବାକୁ ଚାହୁଁଥିଲି। ଏବେ ତାର ପ୍ରତ୍ୟେକଟି କଥା ମୋ ମନରେ ବିରକ୍ତି ଭାବ ସୃଷ୍ଟି କରୁଥିଲା। ତାର ସେ ଗେହ୍ଲା ଆକଟ ଆଜି ମୋ ପାଇଁ ମୂଲ୍ୟ ହୋଇନଥିଲା। ବଡ଼ ହୋଇଯାଇଥିଲି ନା, ଟଙ୍କା ବି ରୋଜଗାର କରୁଥିଲି। ଭାବୁଥିଲି ମାର ବା ଆଉ କ'ଣ ଆବଶ୍ୟକତା ରହିଛି। ଏବେ ମୁଁ ତା ଉପରେ ଆଙ୍ଗୁଠି ଉଠାଇବା ଆରମ୍ଭ କରିଦେଲି। ଛୋଟ ଛୋଟ କଥାରେ ଦୋଷ ଦେଇ ଦୂରେଇ ଯିବାକୁ ଲାଗିଲି। किंतु किंतु मु तो मां ना, कौन बा करि परिबी? निजर ए दुख काहाको बा कहिबी? जे दिने मो आखिर तारा थिला, हाजी से ही मते आखि देखौछि। जहाको दिने मु कथा कहिबा शिखैथिले, हाजी से ही मते चुप रहिबाकू बाध्य करूछि। नाना बाया गीत गाई जहाको दिने मु सोई दउथिली, हाजी से ही मन आखिर निद हो जाइछि। जहाको दिने मु हिसाब शिखैथिली, हाजी से ही मो ठीक भूल रो हिसाब करूछि।
ଯାହା ପାଇଁ ଜୀବନର ସବୁ ଖୁସି ଭୁଲିଗଲି। ଆଜି ସେହି ମୋର ଏ ଶେଷ ସମୟରେ ଦୁଃଖ ଦେଇ ଚାଲିଛି। କିନ୍ତୁ କଣ ବା କରିବି, ମୁଁ ତ ଜଣେ ମା ନା। समय निशब्द थाए किंतु नीरव नहे। और जितेबले से कहवा आरंभ करे सेतेबले जना पड़े किए निजर आउ किए नामक मात्र। ठीक एमिति एक मोड़ मो जीवन में भी आसीथिला। ए नया सहर मते खिनभिन करबाको लागिला। बिना दोषरे चाकरी चलीगला। पाखरे पैसा सरी जीवरु जीवन साथी भी पर करदेला। जीवनर चला पथरे संपूर्ण एका होई जिबा परे मो माँ कथा ही माने पड़िला। मो मार से निस्वार्थ पर भल पाइबा आउ अतुलनीय त्याग आखि आगरे नाची उठिला। हेले घर को फेरी देखे तो माँ माँ ए माँ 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 लखे जन को आनी मो हाथे धरे दो कहार नजर लागिबा आगरू तू मते घोड़े दो कला कान्हू मुतोरा तू जो सदा परी मोरा तो गर्भरू काढ़ी मते आनी देखिलु रे संसारा माँ तो बिना मु रही पारिबिनी। माँ तो बिना मु रही पारिबिनी। सतरे लो माँ पाखरे थिबा बेले तोर से त्याग और भल पाइबा को केवल अनुभव कर पारिलेनी। और दूर रे थाई भी सुनी पारिलेनी तोर से बुकु फटा बेर होबे तो ना। ना मु केबे जानिबा को चेष्टा करली ना तू केबे जानिबार सुजोग देलु। त्रिपुरा मो माँ निजर सब खुशी और सब सुख को जलांजलि देई मो जीवन रे पूर्णता आनी देलु। निजे कंटकित पथ को आदरी नहीं मो चला पथ को कुसुमित करिगलु। शेषरे तो स्नेह प्रेम बिना बंचिबा को मते एका छाड़ी देलु। खरा बाजिले बहुदिनु मते तू छाई मते मणिष करी गलु तू फेरी कहलु पाई शुणी थिली गछ थिले डाला पे हवा पालिया ए पृथ्वी चाहे ना
ମତେ କ୍ଷମା କରିଦେବୁ ଲୋ ମା, କ୍ଷମା କରିଦେବୁ। ତୋର ଏ ହତଭାଗା ପୁଅଟାକୁ କ୍ଷମା କରିଦେବୁ। ସତରେ ମାର